ጌታችንና መድኃኒታችን ኢየሱስ ክርስቶስ ያደረገው ድንቅ ተአምር ይህ ነው። አስቀድመን ያስታወስናት ያቺ ሴት ጌታችንን ሽቶ በቀባችው ጊዜ የጌታችንን እግሮቹን በእንባዋ እስካጠበች ድረስ መራራ ልቅሶ አብዝታ አለቀሰች። በእርሷም ጠጉር እግሩን አሸች። በታላቅ ፍርሃትም በድንጋጤ ሥጋ በድንጋጤ ነፍስ የጸናች የክብርት እመቤታችን ማርያም ልጇ ሆይ እኔን ባሪያህን ይቅር በለኝ፣ ኃጢአቴንና በደሌን አስተስርይልኝ በማለት እየማለደች ነበር። ጌታም አመንዝራ የነበረችውን ማርያም እንተ ዕፍረትን ኃጢአትሽንና በደልሽን እንደተውኩልሽ በእውነት እነግርሻለሁ። ሴትዮ በዚህ ነገር እመኚ፣ የእኔ ስም በሚጠራበት ቦታ ሁሉ ስምሽ እስከ ዓለም ፍጻሜ ሲታወስ ይኖራል። ይቅርታውና ቸርነቱ ለዘላለም ከእኛ ጋር ይኑር፣ አሜን። እንበለ ደዌ ወሕማም፣ እንበለ ጻማ ወድካም አመ ከመ ዮም ያብጽሐነ ያብጽሕክሙ እግዚአብሔር በፍሥሐ ወሰላም። አቡነ ዘበሰማያት። ቅድመ ወንጌል። እስመ ናሁ ወሀቡ ፀርከ ወአንሥኡ ርእሶሙ ጸላእትከ ወተጓሕለውዎሙ ምክረ ለሕዝብከ። እስመ ናሁ ወሀቡ ፀርከ ወአንሥኡ ርእሶሙ ጸላእትከ ወተጓሕለውዎሙ ምክረ ለሕዝብከ። እስመ ናሁ ወሀቡ ፀርከ። ጻፎችም ሊተናኰሉት ሊይዙትና ሊገድሉት ይሹ ነበር። ነገር ግን ሕዝቡ እንዳይታወኩ በበዓል ቀን አይሁን አሉ። በቢታንያም በለምጻሙ ስምዖን ቤት ለምሳ ተቀምጦ ሳለ አንዲት ሴት መጥታ እጅግ ያማረ ዋጋ የከበረ ናርዶስ የሚባል አንድ ብልቃጥ ሽቱ አመጣችና አዋህዳ በጌታችን በኢየሱስ ክርስቶስ ላይ አፈሰሰችው። የዚህ ሽቱ ጥፋት ይህን ያህል ለምንድን ነው ብለው የተቆጡም አሉ። ይህ ሽቱ ከ300 ወቄት በላይ ተሸጦ ለነዳያን ሊሰጥ ባልተቻለም ነበርን ብለው ገሠጿት። ጌታ ኢየሱስም እንዲህ አላቸው፣ ሴቲቱን ተዋት፣ አታዳክሟት፣ ለእኔ መልካም ሥራ ሠርታለች። ነዳያንንስ ዘወትር በእናንተ ዘንድ ታገኙአቸዋላችሁ፣ በወደዳችሁም ጊዜ ታደርጉላቸዋላችሁ። እኔን ግን ዘወትር የምታገኙኝ አይደለም። ይህችም ያላትን አደረገች። አስቀድማም ለመቃብሬ ሥጋዬን ቀባች። እውነት እላችኋለሁ፣ ወንጌልን በሚሰብኩበት ቦታ ሁሉ የዚህች ሴት ያደረገችውን ይናገሩላታልና ያስቧታልም። ከ12ቱ አንዱ የአስቆሮቱ ሰው ይሁዳም ለእነሱ አሳልፎ ይሰጣቸው ዘንድ ወደ ካህናት አለቆች ሄደ። ሰምተውም ደስ አላቸውና 30 ብር ሊሰጡት ተዋዋሉት። በስውርም አሳልፎ እንዲሰጣቸው ምቹ ጊዜ ይሻ ነበር። ጆሮ ያለው መስማት ይስማ አለ ጌታ ለሐዋርያት። ድኅረ ወንጌል። ፈጣሪያችን ክርስቶስ ሆይ፣ የአባታችን አለቃና የብዙ ሕዝብ ሁሉ አባት ከሆነ የእግዚአብሔር ልጅ አካላዊ ቃል ከእርሱ ዘር ሰው እንዲሆን እንዲገባው በሃይማኖት ካወቀ ከአብርሃም ዘር ከነሣው ሥጋን ውስጥ የሥጋዌህን ምስጢር ሰወርከው። ይልቁንም ዕድሜው የጎደለች አብርሃም በሥራው ሁሉ እግዚአብሔር እንደ ባረከው ባየ ጊዜ በቤቱ ውስጥ ታማኝ ሹም የሆነ ታላቁን አገልጋዩን ጠርቶ ወደ ዘመዶቼና ወደ አባቴ ወገኖች ሄደህ ለልጄ ለይስሐቅ ከዚያ ሚስት እንድታጋባው እንጂ ዛሬ እኔ አብሬያቸው ከምኖርባት አገር ካሉ ወገኖች እንዳታጋባው ሰማይና ምድርን በፈጠረ አምላክ አምልህ ዘንድ እጅህን በእጄ ላይ አኑር ብሎ ከእነርሱ ጋር ተነጋገረ። ማጫውንም ያለመሸለግ ውሰድላት አለው። ሎሌውም በማስተዋል እንዲህ ብሎ መለሰ፣ ጌታዬ ስማ፣ ያቺ ሴት ወደዚች ሀገር ባትመጣ ልጅህ ይስሐቅን ወደዚህ ቦታ እስኪወጣ ድረስ እያገለገልኩት ወደ አገርህ እመልሰው ዘንድ ትወዳለህን? ልጄን ትመልሰው ዘንድ አይሆንም። ሴቲቱ ካልመጣች ግን ከመሐላው ንጹሕ ነህ አለው። ሎሌውም ነገሩን ስለ ማጽናት እጁን ጸፍቶ ማለለት። ትእዛዞችንም ይፈጽም ዘንድ ከጌታው ቃል ጋር መሐላውን አጸና። ወዮ ለዚህ ለማይመረመር ሀብትና ጥልቅ ለሆነ ለእግዚአብሔር ቃል ጥበብ አንክሮ ይገባል። ከሐሳብ በላይ የሆነ ይህን ምስጢር ለአብርሃም ሎሌ እርሱ ገልጦለታልና። እንዲሁ ነቢያት ተገልጠው አስተማሩ፣ ነገሥታትም በዙ። በኋለኛውም ዘመን እግዚአብሔር ለአባታችን ለአብርሃም የገባውን ቃል ኪዳን ፈጸመ። ክርስቶስ ከአብርሃም ዘር በሥጋ ተገለጸ። በእርሱም አሕዛብ ሁሉ በሃይማኖት በልጅነት ከበሩ። እግዚአብሔር መሐላውን እንዳጸና መጠን ልጁ መለኮቱን በሥጋ ይገልጽ ዘንድ ብዙ የሆነ ተአምራቱን ገለጸ፣ መሐላውንም አጸና። ነገር ግን በልባቸው የታወረ አይሁድ አልተቀበሉትም። ድውይ መፈወስ፣ አጋንንትን በማስወጣት፣ ሙት በማስነሳት ሁል ጊዜ በምኩራባቸው ያስተምር ነበርና በቁስለ ሕማሙ ይፈውሰን ዘንድ የማይታመም መለኮት በሥጋ ታመመ። መድኃኒታችን ክርስቶስ መጥቶ ሰው ሆኖ መከራ ተቀበለ፣ በመከራውም አዳነን። ጸልዩ በእንተ ጽንዓ ዛቲ መካን ወኵሉ መካናት እንተ አበዊነ ቅዱሳን ወገዳማት ወአዕሩክ እለ የኀድሩ ውስቴቶን ወዕቅበተ ዝንቱ ዓለም በምልኡ ከመ ይዕቀቦሙ እግዚእ እምኵሉ እኩይ ወይስረይ ለነ ኃጣውኢነ። እግዚኦ ተሣሃለነ። ጸልዩ በእንተ አበዊነ በኵሉ መካናት ከመ ያሠኒ እግዚእ ላዕሌነ ወላዕሌሆሙ በጥዒና ወሕይወት ወይስረይ ለነ ኃጣውኢነ። እግዚኦ ተሣሃለነ። ጸልዩ በእንተ አበዊነ ወአኀዊነ እለ ይነግዱ እመሂ በበድው ወእመሂ በባሕር ወእመሂ በአፍላግ እመሂ በቀላያት ወበኵሉ ገጽ ወእመሂ በኵሉ ፍናዋት ከመ ይምሐሮሙ እግዚእ ወያግብኦሙ ኀበ ማኅደሪሆሙ በፍሥሐ ወበሰላም ወይስረይ ለነ ኃጣውኢነ። እግዚኦ ተሣሃለነ። ጸልዩ በእንተ ፍሬ ገራውህ ወአዕዋም ወአውያን ወኵላ ዕፅ እንተ ትፈሪ ፍሬ ውስተ ዓለም ከመ ይባርኮሙ እግዚእ ወያብዝኆሙ ወያፈጽሞሙ በሰላም ዘእንበለ ሙስና ወይስረይ ለነ ኃጣውኢነ። እግዚኦ ተሣሃለነ። ጸልዩ ከመ ክርስቶስ አምላክነ ይጸግወነ ምሕረተ ወሣህለ በቅድመ ኵሎሙ ምኵናነ መኳንንት ወያራኅርኅ ልቦሙ ላዕሌነ በኂሩት በኵሉ ጊዜ ወይስረይ ለነ ኃጣውኢነ። እግዚኦ ተሣሃለነ። ጸልዩ በእንተ ሀገሪትነ ኢትዮጵያ ወመጋብያኒሃ እለ በአጽናፊሃ መስተቃትላነ አጽራር ከመ እግዚእ ይዕቀብ በሰላም ወበእንተ አብያተ ክርስቲያናት ዘኵሎን ዓለማት የሀልዉ ሠናየ ወይስረይ ለነ ኃጣውኢነ። እግዚኦ ተሣሃለነ። ጸልዩ በእንተ አበዊነ ወአኀዊነ እለ ኖሙ ወአዕረፉ በእንተ ሃይማኖተ ክርስቶስ እምቀዳሚ አበዊነ ቅዱሳን ሊቃነ ጳጳሳት ወአበዊነ ጳጳሳት ወአበዊነ ኤጲስቆጶሳት ወአበዊነ ዕርቆሞሳት ወአበዊነ ቀሳውስት ወአበዊነ ዲያቆናት ወአበዊነ መነኮሳት ወአበዊነ ሕዝባውያን ወኵሎሙ እለ አዕረፉ እምክርስቲያን ከመ ያዕርፍ እግዚእ ነፍሳቲሆሙ ወይምሐሮሙ ወኪያነሂ ወይስረይ ለነ ኃጣውኢነ። እግዚኦ ተሣሃለነ። ጸልዩ በእንተ ንዑሰ ክርስቲያን ሕዝብነ ለይባርክ እግዚእ ላዕሌሆሙ ወያጽንዖሙ ዲበ ሃይማኖት ርትዕት እስከ ነፍስ ደኃሪት ወይስረይ ለነ ኃጣውኢነ። እግዚኦ ተሣሃለነ። ጸልዩ በእንተ ሰላመ ቤተ ክርስቲያን ቅድስት አሐቲ ጉባኤ እንተ ሐዋርያት ወመድኃኒተ ሕዝብ ወዕቅበተ ኵሉ መካን ወይስረይ ለነ ኃጣውኢነ። እግዚኦ ተሣሃለነ። ጸልዩ በእንተ ሕይወቱ ወንብረቱ ለብፁዕ ወቅዱስ ፓትርያርክ አባ ማትያስ ሊቀ ጳጳሳት ዘኢትዮጵያ ወአበዊነ ሊቃነ ጳጳሳት ወኤጲስቆጶሳት ወአቡነ ክቡር ሊቀ ጳጳስ አባ ሄኖክ ይዕቀብ ሕይወቶሙ ወያጽንዖሙ ዲበ መናብርቲሆሙ ዓመታተ ብዙኃተ ወአዝማነ ነዋኅ ዘበሰላም ወይስረይ ለነ ኃጣውኢነ። እግዚኦ ተሣሃለነ። ጸልዩ በእንተ ዝንቱ ማኅበርነ ወኵሉ ማኅበረ ሕዝበ ክርስቲያን ርቱዓነ ሃይማኖት ከመ ይዕቀቦሙ እግዚእ ወያፈጽሞሙ በሰላም ወይስረይ ለነ ኃጣውኢነ። እግዚኦ ተሣሃለነ። በእንተ እለ ያበቅዑ መባአ ለቤተ ክርስቲያን ቅድስት እምነ ሰብእ ወእንስሳ ከመ ይባርኮሙ እግዚእ ወያጽንዖሙ ወይረድኦሙ ወይስረይ ለነ ኃጣውኢነ። እግዚኦ ተሣሃለነ። ጸልዩ በእንተ ኵሉ ነፍስ እለ ይትጣመዉ ወይዘክሩ ቤተ ክርስቲያን በኵሉ መካን ርቱዓነ ሃይማኖት ከመ ይባርኮሙ እግዚእ ወይዕስዮሙ ወይግበር ላዕሌሆሙ ምሕረተ ወይስረይ ለነ ኃጣውኢነ። እግዚኦ ተሣሃለነ። ጸልዩ በእንተ እለ ይኄልዩ በእንተ ቍርባናት ወዕጣናት ወዘይት ወመጻሕፍት ለአንብቦ ወኵሉ ንዋያተ ቤተ መቅደስ ከመ ይዕስዮሙ እግዚእ በዘይኄይስ በኢየሩሳሌም ሰማያዊት ወይስረይ ለነ ኃጣውኢነ። እግዚኦ ተሣሃለነ። ጸልዩ በእንተ መላእክት ወሊቃውንተ ቤተ ክርስቲያን እለ አዘዙነ ከመ ንዘከሮሙ ለለ አሐዱ አሐዱ በበአስማቲሆሙ ለይባርክ እግዚእ ላዕሌሆሙ ወየሀቦሙ ፍቅረ በቅድመ ምኵናነ መኳንንት ወዐበይት ወሥልጣናት ወይስረይ ለነ ኃጣውኢነ። እግዚኦ ተሣሃለነ። ጸልዩ በእንተ ድኩማን ወምስኪናን ወመዓስብ ወእጓለ ማውታ ወዕፁባን ወዘራእያን ወሐራሳውያን ወእለ ይሠይጡ ወይሣየጡ ወኵላ ነፍስ ዕጽብት ወኵሉ መካን ከመ ይምሐሮሙ እግዚእ ወይሣሀሎሙ ወይስረይ ለነ ኃጣውኢነ። እግዚኦ ተሣሃለነ። ጸልዩ በእንተ እለ ይትመነደቡ በቤተ ሞቅሕ ወእለ ውስተ ፄዋዌ ወእለሂ ተሰዱ ወእለሂ ተኀስሩ በማእሰረ እኩያን ሰይጣናት ከመ ይፍትሖሙ እግዚእ ወያድኅኖሙ ወይምሐሮሙ ወኪያነሂ ወይስረይ ለነ ኃጣውኢነ። እግዚኦ ተሣሃለነ። ጸልዩ በእንተ ኵሉ ነፍስ እለ ተጋብኡ ውስተ ዝንቱ መካን ቅዱስ ከመ ይኅሥሡ ምሕረተ ለነፍሶሙ ለይርከቦሙ ምሕረተ እግዚእ አምላክነ ዘበአማን ፍጡነ ወይስረይ ለነ ኃጣውኢነ። እግዚኦ ተሣሃለነ። ዕርገተ ዝናማት ወዕርገተ ማያተ ባሕር ወአፍላግ ዘዝንቱ ዓመት ከመ ክርስቶስ አምላክነ ዘበአማን ይባርኮሙ ወያዕርጎሙ እስከ መስፈርቶሙ። ወያስተብሥዕ ገጻ ለምድር ወያጽንዕ ለኵሉ ዘሥጋ ወይጸጉ መድኃኒተ ለኵሉ እንስሳ ወይስረይ ለነ ኃጣውኢነ። እግዚኦ ተሣሃለነ። እለ ይቤሉነ ወአዘዙነ ከመ ንዘከሮሙ በጸሎትነ ከመ እግዚአብሔር ይዘከሮሙ በሠናይ ወይምሐሮሙ በኵሉ ጊዜ ወይስረይ ለነ ኃጣውኢነ። እግዚኦ ተሣሃለነ። በእንተ ዛቲ ሰሙን ከመ እግዚእ ይፈጽማ በሰላም ወያሰስል እምኔነ ተቃርኖቶ ለጸራዊ ወያድኅን ነፍሳቲነ ይምሐረነ ወይሣሃለነ ወይስረይ ለነ ኃጣውኢነ። እግዚኦ ተሣሃለነ። ጸልዩ ከመ እግዚእ አምላክነ ይምሐረነ ወይሣሃለነ ወይትወከፍ ጸሎተነ ወያፈጽመነ ዛተ ሰሙነ በዳኅና ወበሰላም ወያርእየነ ብርሃነ ትንሣኤሁ በፍሥሐ ወበሐሤት ወይስረይ ለነ ኃጣውኢነ። እግዚኦ ተሣሃለነ። ከመ እግዚእ አምላክነ ይምሐረነ ወይሣሃለነ ወይትወከፍ ስእለተነ ወያፈጽመነ ዛተ ሰሙነ በዳኅና ወበሰላም ወያርእየነ ብርሃነ ትንሣኤሁ በፍሥሐ ወበሐሤት ወይስረይ ለነ ኃጣውኢነ። እግዚኦ ተሣሃለነ።